হয়েছিল? হ্যালো, কে তুমি ভদ্রে চারু হর্ষময় पंकज नयना दंत कंति मुक्ता विदितमय तरविंदे चारि हास्य परि तम आत्म परिचय दियगो तमे किए तम परिचय कौन? परिचय? हाँ हाँ तम परिचय। मो परिचय? हेलो तम परिचय? ना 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 मते भारी भय लागछ। अरे मो परिचय दे परिबिनी। तमे काहे की डरी जाउ छ? हेलो ए रूपसी हो रूप सुंदरी हो रसनागरी हो रूप सुंदरी हो रसनागरी हो रूप सुंदरी हो रसनागरी परिचय कुहाइबे तुम्हारी तुम्हारी मने न रख शंका तो होरी हो मने न रख शंका तो होरी। पीत भाई भौरी देवराज घर कुह कहानी ये मत पीत भाई भौरी देवराज घर कुह कहानी मते आसी थिला ए ठाको सब सदी घेनी आउ काहाको तिनी मते आसी थिला ए ठाको सब सदी घेनी आउ काहाको কিন্তু সকল বিচারি বিচারি মনে ন রখ সংখ্যাত হরি হো মনে রখ সংখ্যাত হরি। कौन होची? हेलो ए तमे किए तम परिचय कौन मते कहि दियलो? ए हाँ किछि नहीं एमती टिके मो मन भल नथिला तो ओ एमिति मन मस्क होई गली। हेले काहे कि तमे अनमनस्क हो जमे बुझी पारुनी हेले छाड़ो तम परिचय दे दियो मु चली जीबी एठो। तमे तमे पूछ मो परिचय तो सुनि बाक चाह। हेलो तम परिचय? निश्चय कहिबे मो परिचय निश्चय करिब तो ए वीर। हाँ मो परिचयटा कहिबी जेमिति के मो द्वितीय थर कहि परिबिनी। हेलो ए मन ध्यान दे सुनिबिलो सुनिबा सतरे ए वीर परिचय सुन मोरा आहे रसराज शेखर लेखी रख
ସାଇତି ହୃଦୟ ତୁମର ପରିଚୟ ଶୁଣ ମୋର ଆଏ ଦଶରଥ ଶେଖର ପରିଚୟ ଶୁଣ ମୋର ଆଏ ଦଶରଥ ଶେଖର ଲେଖି ରଖ ସାଇତି ହୃଦୟ ତୁମର ଲେଖି ରଖ ସାଇତି ହୃଦୟ ତୁମର ପରିଚୟ ଶୁଣ ହେ ନାଗର ବର ପରିଚୟ ଶୁଣ ହେ ନାଗର ବର ପରିଚୟ ଶୁଣ ହେ ନାଗର ବର গরিব ঘরে মোহরি জনম ঝরণা আটে মোহরি নাম মাতাঙ্ক মুখ কেবে দেখি সে আদর কেবে পাই পিতা আচার্য মোহর সে তো বড় ঠাকুর পিতা আচার্য মোহর সে তো বড় ঠাকুর তাঙ্ক কোলে তাঙ্ক কোলে তাঙ্ক কোলে পাইলি তাঙ্ক কোলে পাইলি স্নেহ আদর ପରିଚୟ ଶୁଣିଲ ନାଗର ବର ପରିଚୟ ଶୁଣିଲ ନାଗର ବର ପରିଚୟ ଶୁଣିଲ ନାଗର ବର କଣ ହେଇছিল ସବୁବେଳେ ଆରେ ପରିଚୟ ତ ଦେଇଦେଲ ହେଲେ ସବୁବେଳେ କାହିଁକି ଅନମନସ୍କ ହେଇଯାଉଛ ହଁ ମୋ ପରିଚୟ ତମେ ପାଇସାରିଲ ହଳ ଏ ଅଭାଗିନୀ ଝରଣା କଣ ତମ ପରିଚୟ ପାଇପାରିବ ଓ ତାହେଲେ ମୋ ପରିଚୟ ହଁ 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 ସତରେ ମୁଁ ଦେବି ମୋ ପରିଚୟ କିନ୍ତୁ ତମ ପିତା ଜଣେ ସରଳ ଲୋକ ଲୋ ଭଲ ମଣିଷ ତମେ ହଉଛ ତାଙ୍କ ଝିଅ ଝରଣା ହଁ ହଁ ହେଲେ ମୋ ପରିଚୟ ଦେଇଦେବାଟା ଭଲ ହବ ହ୍ୟାଲୋ ଏ ଝରଣା ହଁ ମୁଁ ହେଉଛି ଏ ଚମ୍ପଗଡ଼ ରାଜ୍ୟର ତମ ହେଲ ଏ ଚମ୍ପକଗଡ଼ ରାଜ୍ୟର ମହାମନ୍ତ୍ରୀ ଗୁଣନିଧିଙ୍କ ମହାମନ୍ତ୍ରୀ ଗୁଣନିଧିଙ୍କ एकमात्र पुत्र तन्मय हेलो ए झरड़ा ହଁ देख तमे तो मो परिचय शुणी सारी मु भी तुम तो परिचय शुणी सारी हेले एठी अनेक समय हे गलानी लो मो रास्ता रे मु चली जाउछी ଏ ସତରେ ଚାଲିଯିବ हलो चली जीवी ସତରେ ଚାଲିଯିବ अरे एठी मी रही की कोन करबी लो ହଉ ଯାଉନ ठीक अछि ଏ ବୀର ସତରେ ତମେ ଏମିତି ଚାଲିଯିବ अरे एमिति चलंती नीलो सीधा सीधा चलंती ସତରେ ତମେ ଚାଲିଯିବ चली जीवी ଏ हाँ ତୁମକୁ ଦେଖିଲା ପରେ हाँ हाँ ମୁଁ ନା
ହଁ ତମେ ନା ମୁଁ ତୁମକୁ କହିପାରୁନି। ଓ ଝିଅ ପିଲା ତ ସେଇଥିପାଇଁ ଭୟ କରୁଛ। ହଁ ଏ ହଁ ମୁଁ ନା ତୁମକୁ ଦେଖିଲା ପରେ ନା ହଁ ତମେ ମତେ ଦେଖିଲା ପରେ ଭୁଲ ବୁଝିଛ ନା ତ ମୁଁ ତୁମକୁ ଦେଖିଲା ପରେ ହଁ ମତେ ଦେଖିଲା ପରେ ମୁଁ ତୁମକୁ ହଁ ତମେ ମତେ ମନେ ମନେ ଭଲ ପାଉଛି। ହ୍ୟାଲୋ ହଁ ତାହେଲେ ତମେ ମତେ ପ୍ରଥମ ଦେଖାରେ ଭଲ ପାଉଛ। ହଁ ଆରେ ତମେ ସିନା ମତେ ଭଲ ପାଉଛ ହଁ ହେଲେ ମୁଁ ତ ତୁମକୁ ଭଲ ପାଏନି। କାହିଁକି? ଆରେ ଦେଖ ମୋ ରାସ୍ତା ଅଲଗା ତମ ରାସ୍ତା ଅଲଗା। ସେଟା ସତ ଯେ ହେଲେ ହଁ ମୁଁ ତୁମକୁ ଯେବେଠୁ ଦେଖିଲି ନା ସେଥିବେଳେ ମୋ ଜବନ କାହିଁ ନାଚି ଉଠୁଛି। ଓ ତାହେଲେ ତମ ଜବରଟା ଏମିତି ହଉଛି। ହଁ এইটা କଣ লো? ଏଇଟା ହଉଛି ପ୍ରେମ। ও এইটা হচ্ছে প্রেম। ଏ ପ୍ରିୟ ଯୌବନ କାହିଁ ମୋର ମାନୁ ନାହିଁ ରେ ହାୟ ରେ ମୁଁ ତୁମକୁ ଭଲ ପାଏ ରେ